ཡ་ཇུ་ལེ། གཟིགས་མོ་པ་ལྷན་རྒྱས་ལ་ཇུ་ལེ་ནང་བཀྲ་ཤིས་བདེ་ལེགས་དགོང་དྲོ་ལེགས་ཞུས། དག་ས་ང་ཕ་ཡུལ་དྲུབ་ཡིན་ལ་སླེབས་ཡིན་ཡོད། དེ་ནས་ང་ཡང་མི་མཁས་པ་ཞིག་རྒན་པ་ཞིག་ཡང་རི་ཊ་ཡར་མེན་ཅིག་ཨིན་ཕོར་མེ་ཤན་ཞུས་མཁན་ཅིག་ཁོང་སྐྱ་ན་བཞུགས་སོང་། དེ་ནས་ཁོང་དྲུབ་ཡིན་ལ་སྐྱོད་དེ་སྔ་མ་ནང་ཕོན་ཅིག་སླེབས། ང་མང་པོ་ཞིག་དེ་ནས་ཁོང་ག་ན་དེ་ནས་ཁོང་ཡ་ཏོ་ཞབས་ཕྱི་ཟེར་ས་ཅི་ཟེར་ད་ལམ་མ་རོགས་སུ་ཅོ་མཁན་ཅིག་ལམ་མ་རྒྱུས་ཡོད་མཁན་ཅིག་ཡར་དེ་རིང་འདི་ན་ཙོགས་ལ་དེ་རིང་ཆར་པ་དང་དེ་རིང་ཆར་པ་དང་སྤ་རྡོ་རི་ལ་ཡོང་ཆ་དེ་ཟུག་ཅིག་སྤ་ཨེ་ཟུག་གི་ནོག་པ་ད་ལམ་ཀ་ཆ་རོ་ཚོམ་པ་ཡ་ལེ། དེ་ཕི་ལ་རིན་ཆེན་ཟབ་ཁོང་གཏི་མུག་ཚང་བཞུགས་སོང་། དེ་ཁོང་ཕི་ལིམ་ཅིག་དེ་ནས་མཛད་པ་12་སི་སྐོར་ལ་ཡོད་པའི་ཡོད་རོགས་ཡ་ལེ། དེའི་སྐོར་ལ་དེ་ནས་ཡང་སྟོང་པོ་གཟིགས་འབུལ་ལ་ཕུལ་ཆེད་ལ་མི་མང་ལ་སང་ཁན་ཚང་མ་ལ་དྲུབ་ཡིན་སི་ཕ་ཡུལ་མི་མང་སོང་ལ་དེ་ཁོང་གཟིགས་འབུལ་ལ་སྙན་ལམ་ཚུགས་པ་ཕུལ། ཁོང་དེའོ་ཕུལ་ཆེད་ཡིན་ནོག་མཛད་པ་12་སི་སངས་རྒྱས་སྐོར་ལ། དེ་ནས་དེའོ་སོང་པ་སང་ན་དེ་ང་རང་ཐད་པོ་ཡིག་རག་ཅེས་ཐད་པོ་ཟེར་ན་དེ་སངས་རྒྱས་སྐོར་ལ་ཆོས་སྐོར་ལ་བཤད་མཁན་ཅིག་མི་མ་དང་དིང་མ་དཀོན་མོ་རོགས་ཡ་ལེ། དེ་ཁོང་ལོ་80་གྲངས་ཀ་ཆེན་མོ་ལ་རག་ཡ་ལེ། དག་ས་ཁོང་ང་ག་ན་ཁོང་དེ་པིག་ཅར་ན་མི་ཤིན་ཚང་མ་དེ་ཚང་མ་ཟུག་ག་ཀ་ལེ་ཁྱོང་སོང་བུང་ག་ཡ་ལེ། བུང་ག་ལེ་མེ་ཁུ་རང་ཐུ་སོང་ང་རང་ཇོ་ལེ་ཡང་ཆ་ཆ་ཅིག་ཁུར་དེ་ཡ་ལེ། ཇོ་ལེ་ཡང་ཇོ་ཕྲུག་ཅིག་ཁུར་དེ་ཡ་ལེ། ཇོ་ཕྲུག་པོ་ཅི་ཡིན་ཟེར་ན་ཇོ་ཕྲུག་པོ་ཡང་ཕི་རི་ཡ་མ་རོགས་ཡ། ཇོ་ལ་ཆེན་མོ་ཡིན་པོ་ཕི་རི་ཡ་ཅ་པ་ཏི་ཡིན་པོ་ཀབ་ཅིག་ཕི་རི་ཡ་དང་མ་དོ་ཙོག་མ་རོགས། དེ་འདི་ཇོ་ལ་ཡང་ཅ་ཆུ་རི་ཁུར་པིན་ཡ་ལེ། ཡ་དེ་ནས་ཨི་ཟུག་ཅིག་ཡང་སྟོང་ཞིག་ཡིན་ཟ་གཟིགས་འབུལ་ལ་ཕུལ་ལེད། དག་ས་ཁོང་ཨི་ག་ན་སྐྱོད་དེ་ནི་ནོག་དེ་ན་ཙོགས་ལ་དེ་ནས་ཐོ་རེ་ང་རེ་བ་ཡིན། དེ་ནས་ཁོང་ག་ཨིན་ཊར་བིའུ་ཅོ་སེ་དྲུབ་ཡིན་སི་ས་ཆ་བདེ་མོ་ཞིག་ག་ཇ་ག་བདེ་མོ་ཞིག་ག་ཁོང་ལ་མཉམ་པོ་དྲི་བ་ཅི་ཆ་ས་ང་སྐབས་བཟང་པོ་ཞིག་ས་ལེན་སེབ་ཀྱི་རེ་བ་དང་མཉམ་པོ་ཡིན། དག་ས་དེ་ནས་ང་ལ་རག་ད་སྐོམ་སང་སྐོམ་ལྟོགས་སང་ལྟོགས་ཡ་ལེ། ཆར་པའང་བཏང་རླུང་པའང་བཏང་ཡ་ལེ། གྲང་མོའང་ཡོངས་ཡ་དྲོན་མོའང་ཡོངས་དེ་ཚང་མ་དེ་ནས་མི་ལ་སྐྱེ་རྒ་ན་འཆི་སྡུག་བསྔལ་མང་མ་ལ་དེ་ཙོགས་ལ་ཚད་པའང་ཡོང་གྲང་མོའང་ཡོང་སྡུག་བསྔལ་མང་པོ། ཚད་པའང་སི་གྲང་བསྔལ་གྲང་མོའང་སི་སྡུག་བསྔལ་ཆར་པའང་སི་སྡུག་བསྔལ་ཆར་པ་བཏང་སྤ་ས་ན་ཆ་ཏི་རི་མེད་པའི་སྡུག་བསྔལ་ཡ་ལེ། དེ་ནས་ཙོགས་ལ་ཚད་པའང་སྤ་ས་ན་ཡང་མ་ན་འོ་ལག་ས་ཕུར་ཏེ་ཀ་ཁུར་ཆ་ཀ་ཆ་ཅན་མེད་པ་སྡུག་བསྔལ་མང་པོ་ཡོང་ནོག་ཡ་ལེ། དེ་ཙོགས་ལ་དེ་ནས་ཡང་སྟོང་ངེད་ཅག་གཟིགས་ས་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས་ཞུས། དག་ས་ཁོང་ཨ་ཀ་ན་སྐྱོད་ནི་ནོག་ཡ་ལེ། ཡ་དེ་ནས་ངེད་ཅག་ངའི་ཕ་ཡུལ་མི་མང་སུན་སང་དེ་ནས་སངས་རྒྱས་སི་མཛད་པ་12་སི་སྐོར་ལ་དེ་ནས་པར་ཀུན་གཟིགས་ཤེས་ནོག་ཁོང་པར་པའི་ག་ཟུག་ཅི་ཡོད་བསླབ་བྱ་ཅི་ཡོད་དེ་སྐོར་ལ་ལག་ལེན་མི་མང་སུན་སང་མང་ཉུང་ཅིག་ཡ་ལེ། སུམ་ལབ་པོ་མ་ན་རྐྱང་ལབ་ཅི་ད་མ་ན་ཕན་ཐོགས་ཡོང་ནི་བསམ་པའི་རེ་བ་ཡིན། དེ་ཁོང་ལ་སྐྱབས་སེ་ལུང་པ་སྐྱབས་སེ་འགྲུལ་ལེ་ཞབས་བྲོ་ལ་སྐྱོད་ཅེས་པོ་ལ་ཐུགས་རྗེ་ཆེ། བཀའ་དྲིན་ཆེན་ཉེ་རང་ནས་དེ་གི་ཞབས་བྲོ་སྐྱོད་ཅེས་པོ་ལ་སྙིང་ཐག་པ་ན་བསོད་ནམས་རིན་ཆེན། ཁོང་མཚན་ན་བསོད་ནམས་རིན་ཆེན་ཇོ་རོགས་ཡ་ལེ། དེ་ཁོང་གཏིང་མོ་སྒང་ལ་བཞུགས་སོང་ཡ་ལེ། དེ་ང་སྔ་མ་ཞིག་གཏིང་མོ་སྒང་ཡོང་ཟེར་ཙང་ཁོང་ཕོན་ཡོག་ལེ། དེ་ནས་ང་གཏིང་མོ་སྒང་དེ་ནས་དེ་ཞག་ཧ་ཟུག་ཤེས་ཀྱོག་པ་ད་ཅི་ཀྱོག་གསུམ་པའི་15་ཡིན་ན་དེ་ཟུག་ཤེས། དེ་ཞག་པོ་སླེབས་བསམ་སེ་རེ་བ་ཕིན་དེ་ཞག་པ་ཁོང་ཨིན་ཏི་ཛར་འདུག་སྤིན་ལོ། དེ་ནས་ང་རང་ཡང་འཁོར་བའི་ལ་ཤ་འཁོར་རིན་འཁོར་རིན་ཙང་ལུས་སོང་། དེ་ནས་དགོངས་པ་ས་ལ་ཛ་དེ་ནས་དག་ས་ཨི་ཟུག་ཅིག་ས་མ་ནས་ཁོ་རེ་འགྲུལ་དགོས་འདུག་ཡ། ལམ་པོ་ལམ་སླེབས་སེ་ནོག་ཟེར་ན་སླེབས་སེ་ཡང་མ་ནོག་ལམ་འགྲུབ་སེ་ནོག་ཟེར་ན་འགྲུབ་སེ་ཡང་མ་ནོག་མ་འགྲུབ་པ་ཡིན་ན་འགྲུབ་སེ་ནོག་ཅང་འོ་དོ་ཅང་ཟེར་ཞུས་ཉན་ཆ་མེད་ཅི་བ་ཟེར་ན། ང་ཅག་སྟོན་ན་བན་ཅིག་སླེབས་སེ་ནོག་ད་ད་ཙ་པིག་ཙ་པིག་ཞིག་ད་རུང་ཡོང་ཆ་མེད་ན་མར་མད། ང་ཏང་པ་བུ་ཙེམ་ན་གྲྭ་པ་ཙེམ་ན་སྐུད་པའི་རོ་ཏོ་རི་ལུས་སིམ་ནོ། ཡ་དགོན་ཆ་ཙེམ་ན་དེ་ནས་ཡང་དེ་སི་དྲུག་ར་རིག་དེ་སི་ཚ་པོ་རིག་ཙ་པིག་རིག་ལུས་སིམ་ནོ། དེ་ཆ་ག་དང་པ་བརྗེད་པ་ཚོ་ཡང་དེ་ཡོང་རེ་ཚ་པིག་རིག་བ་ཏྲ་ནི་ཆ་རུ་རིག་སྟོབས་ཅི་དག་ཆ་སྟོབས་ལུང་དག་པ་བརྗེད་པ་ཚོ་ཞིག་ཡང་། འོ་དེ་ན་ཙོགས་ཤིག་ལམ་པ་སོང་སོང་ཙ་པིག་ཞིག་མ་འགྲུབ་པ་ནོག་ཡ་དེ་ནས་ད་དེ་ནས་ཡང་ཁུ་སྐ་བ་རི་དེ་རག་ཐོ་རེ་ང་ཞེ་ལམ་ཅོ་ཁན་ཁྲི་ཀ་ར་སབ་རུ་མི་ལ་སྐྱོད་ཅན་ཟེར་ཁན་དག་ས་ཁོང་ཨོ་པ་རེ་ཊར་ཀུན་མོལ་ལ་རག་དེ་ནས་སྐྱོད་ན་ང་མཇལ་དར་ཞིག་ཁུ་རེ་ཐོ་རེ་ང་ཕོག་ཀ་ཆོ་ཅན་མཉམ་པོ་དང་ང་རི་ཕྱོགས་ན་ཅིག་བིང་གོ་ཤག་བསམ་པ་ཡ་ལེ། བ་ཀི་ཡང་ཅང་མེད་མཉམ་པོ་མཉམ་པོ་དེ་ནས་ཁོང་ཐུགས་རྗེ་ཆེ་ཞིག་ ཞུན་ག་ལེ་དེ་ག་ན་སྐྱོད་དེ་ནོག་ཡ་ཇུ་ལེ། དེ་ནས་ཚང་མ་གཟིགས་སེ་མཛད་ས། ཡ་ལེ་དེ་ནས་ཁོང་ངོས་ཀ་ན་སྐྱོད་དེ་ནི་ནོག། དེ་ནས་མ་ལམ་ཡོང་ཆ་མེད་ན་དེ་མི་རྒྱུས་མེད་ཅིག་གོ་མ་རང་སླེབས་ཙ་ན་མ་ཐག་རིང་པོ་ཚོར་རེ་འགྲོ། ཚོར་སེ་འགྲོ་ཅི་བ་ཟེར་ན་ཁོང་དགུང་ལོ་80་ཀྱང་86་ཅིག་ཆེ་ད་ཅིག་དང་མོ་ལག་པིན་ཡ་ལེ། དེ་ནས་ང་དོ་ཙ་པིག་ཞིག་ཏན་ཏན་ཅིག་མ་ཆོད་ན་ཡང་ཁོང་80་ཆ་ནོག་90་ཆ་ནོག་ཟེར་ད་མ་འགྲིག་དོ་ཁོ་རི་ཀ་ན་ཐོ་རེ་གསལ་པོ་ཉེ་ཞ་སྙན་ལམ་མ་འཕྲོད་བཅུག་ཡ་ལེ། དེ་ནས་དག་ས་ང་ཕ་ཡུལ་གྲུ་བིན་ལ་སླེབས་ཀྱི་ཡོད། དེ་ནས་ཀ་བསོད་ནམས་རིན་ཆེན་ཁོང་གཏིང་མོ་སྒང་ན་བཞུགས་སེ་ནོག། ཁོང་དེ་ནས་མཛད་པ་12་སྐོར་ལ་དེ་ནས་བརྙན་ཐུང་གཟིགས་འབུལ་ལ་ཡོང་ཆ་མེད་ན་ཁ་པར་ལྷག་གཏོང་ཟེར་བ་ཅི་ཟེར་བ་ཅིག་ཟེར་བཞིན་པ་ལ་ད་དོ་རྗེས་ཆ་ང་རང་ཡང་ཡོན་ཏན་མེད་མཁན་ཅིག་སོང་པ་སང་འདུག་པ་ཟེར་ཆ་ལ་ནོར་འཁྲུལ་ཆེ་འགྲོ། དེ་དགོངས་པ་སལ་ལ་ད་དག་ས་ཁོང་འདི་ག་ན་སླེབས་ཡིན་སྐྱོད་དེ་ནོག་ཡ་ལེ། དེ་ནས་བུང་བ་ཡབ་ཆ་ཀ་ལེ་བུང་བ་ཀ་ལེ། དེ་ནས་རྒྱབ་བ་ཇོ་ལ་ཁུ་རེ། ཇོ་ལ་ཆེན་མོ་པིན་ཇོ་ལ་ཆེན་མོ་དང་ཨ་ནོ་ནོ་ནོ་སུ་ཚོགས་ཡ་ལེ། དེ་ནས་ཁོང་འདི་ག་སྐྱོད་ཅེས་པོ་ལ་སྙིང་ཐག་པ་ཐུགས་རྗེ་ཆེ་མཉམ་པོ་མཉམ་པོ་ཞུས་ཏ། དེ་ནས་ང་ཅག་གྲུ་བིན་པ་ཡུལ་པ་ས་མི་རྒན་པ་གཞོན་པ་སློབ་ཕྲུག་ཁུ་ཇ་ཡིན་འགྲོ་སུ་ཡིན་ན་ང་ཅག་ཚང་མའི་ཕྱོགས་ན་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ། མཛད་པ་12་སྐོར་ལ་འདྲ་པར་ཁྱོངས་སེ་དེ་བརྙན་ཐུང་པོ་གཟིགས་འབུལ་ལ་ཕུལ་ཅེས་པོ་ལ་ཐུགས་རྗེ་ཆེ་ཞུས་ཏེ་ཡ་ལེ་ཇུ་ལེ། དེ་ནས་དག་ས་ཁོང་འདི་ག་ན་ང་ལེ་འདུག། ང་ལ་ཀ་ནི་མི་ཡ་ཡང་དྲི་བ་དྲི་ཅེས་པོ་དེ་ནས་ཡང་ཆོལ་བ་རིགས་སོ་ཡ་ཇུ་ལེ་ཐུགས་རྗེ་ཆེ། ཡ་ཇུ་ལེ། དེ་ངའི་བརྙན་ཐུང་གཟིགས་མོ་པ་ཚང་མ་ལ་བཀྲ་ཤིས་བདེ་ལེགས་ཞུས། དག་ས་དེ་ནས་ང་ཕ་ཡུལ་གྲུ་བིན་ལ་སླེབས་སེ་ཡོད། ལུང་ཇུ་བ་ལུང་ཇུ་ན་རྒན་རེ་ཡ་དེ་ས་ལ་སེར་ཟ་སེར་ཟེར་སེ་ག་སླེབས་སེ་ཡོད། དེ་ནས་ཡ་འདི་གའི་གཟིགས་ས་མཛད། ཉེ་ཞ་བརྙན་ཐུང་ཅིག་གཟིགས་འབུལ་ལ་ཕུལ་ལེད། སྙན་ལམ་མ་ཕུལ་ལེད། ཉེ་ཞ་གཟིགས་མོ་པ་ཚང་མ་གཟིགས་སེ་འགྲོ། ཨ་སེར་པོ་ཅི་ནོག་སྦུག་སུབ་ནོག་སྦུག་སུབ་བི་མེ་ཏོག་སེར་པོ་བ་ནོག། ཉི་མའང་ཕུད་པ་བིང་ཚ་རེ་ཤོལ་དུ་ཕུད་པ་རིང་མོ་སོང་འདུག་ཡ་ལེ། དེར་རྒྱ་ལམ་བདེ་མོ་མ་བདེ་མོ། དུས་ཙོགས་ཤིག་ལམ་པོ་ང་ཅག་དུས་ཙོགས་ཤིག་སླེབས་ན་སེམས་སེ་རེ་བ་མེད་པིན། ད་སླེབས་ན་སེམས་སེ་རེ་བ་དང་དར་ཁོལ་ཁུ་ནང་དུས་ཤིག་སླེབས་ན་སེམས་སེ་འགྲུབ་ན་སེམས་སེ་རེ་བ་དང་ཡིན་པོ་ཡུང་སེར་ཁ་ལ་ཐུགས་རྗེ་ཆེ་ཞུས། དེ་ང་བཀྲ་ཤིས་ཡུ་ཊུབ་པར་ཚོགས་ན་ཡུལ་ཚང་མ་དར་ཁོལ་སླེབས་པ་སང་ང་ཅག་དར་ཁོལ་ཅིག་ས་ལེན་སེམས་སེ་རེ་བ་དང་ཡིན་པོ་དག་ས་ཚུགས་པ་དག་ས་ལམ་འགྲུབ་པའི་ནི་ནོག། ད་མགྱོགས་པ་སང་མགྱོགས་པ་ང་ཅི་འགྲུབ་ཡིན་སྐུ་ནང་དེ་ནས་དར་ཁོལ་ཀུན་ས་ལེ་མགྱོགས་པ་ལམ་ཀུན་བདེ་མོ་ཆེན་ཚང་རེ་བ་ནི་ལེ། ཡ་དུ་རེ་དེ་རིང་སྤེ་ཤལ་ཅིག་ཀ་ལེ་བསོད་ནམས་རིན་ཆེན་ཁོང་གཏིང་མོ་སྒང་ན་བཞུགས་སེ་ནོག། ཁོང་དེ་ནས་ཨིན་ཕོར་མེ་ཤན་ནི་ནང་ཕྱག་ལས་མཛད་མཁན་ཅིག་རི་ཊ་ཡར་མེན་ཅིག་བཞུགས་སེ་ནོག། དེ་ཁོང་ཟླ་བ་གཅིག་གཉིས་ཤིག་སྔན་ཅིག་ང་ཕོན་ཡོང་བཀྲ་ཤིས་འཛིན་ངའང་འགྲུབ་ཡིན་ལ་ཅིག་གི་ཉེ་རང་ཡ་ཏིག་ཅོས་སེ་ང་མི་ཁྱེར་ར་མོ་ལགས་དེ་ནས་ག་ལེ་སྐྱོད་ན་ཉེ་རང་ཝེལ་ཀམ་ཡིན་ཟེར་ཅང་ཞུས་པིན། དེ་ནས་ང་ཡང་འདྲི་ལ་སོང་ཟླ་བ་གཅིག་གཉིས་ཤིག་འགོར་གྱི་སོང་ཡ་ལེ། དེ་ནས་མདང་ཞི་བའི་ཚ་ལེ་ཀ་རྒྱལ་བ་རིན་པོ་ཆེ་འཁྲུངས་སྐར་དུས་ཆེན་ནི་ཞག་དེ་ནས་ཁོང་དེ་སྔ་མ་ཞག་པོ་ཕོན་ཅིག་ཕུལ་པིན། དེ་ང་དེ་ག་ཡང་པར་བར་སྐྱབས་ཆེ་ཅི་གཏོང་མ་ན་ལ་མ་ན་མང་པོ་ཁག་ཅན་ཅིག་ཡོད་མ་ལ་རག། དེ་ནས་མ་ན་ཁག་ཅན་ཅིག་ཡོད་ན་ནི་ང་ཞག་མ་གཅིག་གཅིག་གཉིས་ཤིག་ཧྲུ་ཡིན་ཏེ་མང་པོ་ནི་ང་ཧྲུ་ཉན་ཆ་མེད་ཞུས་པིན་ཡ་ལེ། ཅི་བས་ན་ཁོ་ཀི་ལོ་མི་ཊར་ཏང་བིང་རྒྱུ་མེད་ཀྱག་པ། ཀི་ལོ་མི་ཊར་བིང་རྒྱུ་མེད་ན་ཡང་ཁོ་རེ་ལ་ལ་ཚར་རྒྱུ་མེད། གཏི་མུག་གི་ལ་འཛིན་ཐབས་མེད་ཟེར་ན་བ་དེ་ཚོ་ཁོ་རེ་ལ་མ་ན་ཁོ་རང་མི་ཚེ་ན་བྱོན་སོང་ཡང་བཞེངས་སོང་ཡང་བྱོན་དོ་ཚོགས་སོང་པ་ས་ན་ཡང་དེ་ནས་མི་ཞི་ཡ་ད་མ་ན་ལོག་རྒྱལ་ཅི་ཅོས་སེ་ཡིད་ཆེས་ཅི་ཅོས་སེ་ཁོང་ཁྱེར་རུག་བསམ་སེ་ཕོན་ཅིག་བཏང་པ་ས་ན་ཕོན་ཅིག་ང་སླེབས། དེ་ནས་སླེབས་པ་ས་ན་དེ་མི་ཞི་ཡ་རེ་བ་ཅོ་ནོག་ནས་རེ་བ་ཅོ་དེ་མི་ང་ཁྱེར་མི་ཁྱེར་ར་དེ་ལོ་ཀེ་ཤན་པོ་འགྲུབ་ཡིན་ལུ་འགྲུབ་ཡིན་ཟེར་སེ་ཡུལ་ཕན་ཁྱེར་ན་ལམ་པོ་ག་ཟུག་ཤེས་ཆ་ཅན་ཆུ་ག་ཟུག་ག་ཆ་ཡོད། ཡབ་ཆ་བུང་བ་ཁྱེར་ན་འཕྲང་སོག་པོ་ད་ག་ཟུག་དེ་སྐོར་ལ་དེ་ནི་ཁོང་རྒྱུས་མེད་པ་སང་ན་དེ་ང་འོ་ཟུག་འོ་ཟུག་མོ་ལ་རག། དེ་ནི་ང་སང་ཞབས་ཕྱི་ཅོས་སེ་དེ་མ་ན་ཅི་ཟོ་ད་བདེ་མོ་བདེ་མོ་ར་མཉམ་པོ་སླེབས་ཟེར་ནང་དེ་ཡུག་ཤེས་ནོག། བླ་མ་ནག་ཅན་མཐོང་ཟེར་ན་དེ་ཡུག་ཤེས་ནོག། ནག་ཅན་མེ་ནོག་ཆུ་ཚོད་7་ན་ཕེད་ཅིག་གང་ཆ། དེ་ནི་ལི་ཅན་རྒྱལ་ཚ་ན་དེ་ང་རང་ཀྱོག་ལམ་སར་བཀྲ་ཤིས་དགའ་ཚལ་ལ་བར་རེ་འདུག་ནོག། བར་རེ་ཞལ་ཐ་ཕི་ཏེ་ཡིན་ནོག། དེ་ནི་དེ་སོང་པ་ས་ན་དེ་ནི་ཨོ་ལེ། ཡ་ད་སྦུག་སུབ་དྲི་མ་མ་ཞིམ་པོ་དང་མེན་ཏོག་པོ་དྲི་མ་ཞིམ་པོ་རག་པ་ཡ། ངེ་ཞག་ཡང་འདུག་དྲི་མ་ཞིམ་པོ་རག་མེ་ནག་ཉུག་ཟེར་ན་མ་ཡ་མཚན་སོང་ཨ་ལ། དེ་ནི་ཁོང་སོ་དོ་མོ་ལ་རག་པ་ས་དེ་ང་ཞབས་ཕྱི་ཡ་མཇལ་ཕིན་ཡ་ལེ། དེ་ནས་ཡུལ་གྱི་མཁན་སྟོང་པོ་ ཉེ་ཞ་གཟིགས་འབུལ་ལ་ཕུལ་དགོས་ཤེས་ཁག་ཅན་ནེ་ཡོག་ཡ་ལེ། ཏེ་ནེ་ང་ཞའི་ནམ་ཟླ་ཡར་དུས་ལ་འབྲུག་པའི་ཕ་ཡུལ་བུ་དུག་ནོག། ཏེ་ནེ་ཁོང་གཏིང་མོ་སྒང་ན་མཛད་པ་12་སྐོར་ལ་ཏེ་ནེ་སངས་རྒྱས་སི་ག་ཟུག་མཛད་རྣམ་ཀུན་ཏེ་ན་ཡོད་ཀྱག། ཏེ་ནེ་དོ་ཟངས་དཀར་མ་ན་གང་པོ་ནུབ་ར་གང་པོ་ཡ་བྱང་ཐང་གཤམ་ཏེ་ཚང་མ་ཁོང་སྐྱོད་དེ་ཨིན་ཁན་གནས་ཚུལ་ཚོར་ཡ་ལེ། ཏེ་ནེ་ད་རྟིང་མཇུག་པོ་འབྲུག་བིང་ད་རུང་ཨ་རེ་ཀ་ན་སྐྱུམ་པ་ད་གོང་མ་ཀུན་ན་ཙ་པིག་ཡོད་ད་སམ་སམ་རི་ཚོར་རག། ཉེ་རག་སུན་ཡོད་ད་སམ་སམ་རི་ཚོར་རིག། ང་རྒྱུས་ནང་བཞིན་དུ་ཤི་ཚོར་རག། གལ་ཏེ་དོ་ཁན་ཡ་ཞབས་ཕྱི་ཁྱང་ང་ཉན་ན་ཏེ་ནེ་ང་སྐྱུམ་པ་ད་གོང་མ་ཚུགས་པའང་ཞབས་ཕྱི་ཕུལ་བཏང་བ་སམ་སམ་རི་ཚོར་ཆག། ད་ཁོ་ཡང་མ་ན་ལ་ས་ཅི་ལ་ཁག་ཅན་ཅིག་ཁོ་ཚར་རྒྱུ་མ་ཆག་པ་ཡ་ལེ། ཏེ་ཨིན་ནང་ཞེ་མི་ཞ་ཏེ་དེའུ་སྙན་ལམ་མ་ཕུལ་ན་མི་མང་སུ་ནི་སེམས་མ་ཡང་འགྱུར་བ་ཡོང་ན་བསམ་སེ་ཏེ་ནེ་ང་སང་ཞབས་ཕྱི་ཅོ་ཨིན་བསམ་སེ་རེ་བ་ཨིན། ཏེ་ནེ་དོ་ཏན་ཏན་ཞུ་མི་ཁྱོད་དེ་ལེ་ཡང་ཉེ་ཞ་ཉེ་རག་སྤང་ཐུགས་སྲོ་མ་སྐྱོད། སྐྱུམ་པ་ད་གོང་མ་པང་ཏེ་མི་ཡ་ཏོ་ཅོ་ཏེ་བི་ལེན་ལུག་ཡ་ཏོ་ཞབས་ཕྱི་མ་ཅོ་སོགས་མོལ་ཧྲི་ཅེ་ནོག་ཡོང་ཧྲི་ཅེ་ནོག། ཏེ་ནེ་མི་ཡ་དང་མ་ནང་ཕོག་པ་ལྷ་མོ་ནོག་ཡ་ལེ། འོ་ལེ་ཏེ་ནེ་ཨ་ད་ཨི་ཟུག་ད་ང་ཡུ་ཊུབ་ལ་དང་མ་ཅིག་མི་ནེ་ད་གཏམ་བཟང་ཞིག་ཅང་མེད་ཁྱག་པ་ཡ་ལེ། ཏེ་ང་ལ་བསམ་ཚུལ་ཅིག་བཤད་ནི་འདུག་ནོག། བླ་མའི་སྐོར་ལ་བཤད་ནོག། ཧས་པ་ཏལ་སྐོར་ལ་བཤད་ནོག། མེ་ཌི་ཀལ་སྐོར་ལ་ཨམ་ཆིའི་སྐོར་ལ་བཤད་ད་ནོག། ཡུལ་ལ་ཡ་ཅི་འདུག་ཀ་མི་ཊི་ཧལ་དུ་མི་ནུག། པན་ཆ་གར་དུ་ཡོད་ད་མེད་ད། ཡ་ཏེ་ནེ་སོ་ལར་སྐོར་ལ་ཅི་དང་ཅི་ག་ལ་བར་དུ་དོ་ཚང་མ་ཉན་ཏོང་གཟིགས་འབུལ་ལ་ཏུས་ཏུས་ཀྱ། ཏེ་ནེ་སང་ཀ་གཟིགས་མོ་པ་སང་ཀ་གཟིགས་མོ་པ་ལྷན་རྒྱས་སི་སྙན་ལམ་མ་འཕྲོད་ཅོས་ཡ་ལེ། ཡ་ཏེ་ནེ་དག་ས་ཁོང་ང་ཀ་ན་སྐྱོད་དེ་ད་མ་ན་པད་ད་ན་ཨ་ཧོ་ཏི་པི་གིར་གིར་ཕུ་དེ་ད་ནམ་མཁའ་གཟིགས་དུ་ཡང་ན་ནི་ཁོང་ང་ལེ་རོག་ཡང་ན་ནི་བདེ་མོ་ཚོར་ནོག། ཡང་ན་ནི་ཁོང་ཐག་རིང་པོ་ཚོར་ནོག། ས་ཆ་རིང་མོ་ཚོར་ནོག། མ་ན་ཆག་ཡ་ནི་ཁོང་མ་ན་ཆག་ག་ཟོ་མ་ཡེ་མ་ཕུ་དུ་མ་བདེ་མོ་ཚོར་ར་ཚོར་སམ་སམ་རི་སོག་མེན་ཏོག་དྲི་མ་བདེ་མོ་རིག་ཚོར་ན་ཏང་འགྲིག་གི་ནོག། མེན་ན་ཡང་ཁོང་ཐུག་ནི་ན་མི་ཞིག་ཐད་ན་ཏེ་ནེ་ཁོ་དོན་ཏང་མ་ན་ཆུ་ཁོ་རང་ཆུ་སྐོལ་ཀ་དོན་བཅུག་སེ་ནང་ཅ་མ་ཕུལ་ནང་འགྲིག་ཅེས་ཨིན་ཀྱག་སམ་ར་ཡ་ལེ། ང་བསམ་ཚུལ་ན་ཁོང་སེམས་པོ་ཐད་ན་ཏེ་སེམས་པོ་མ་ཐད་ན་ཁོ་མོག་མོག་མ་ན་ཤ་མོག་མོག་ཚོད་མེད་མོག་མོག་ཡ་རེ། ཏེ་ནེ་མ་ན་ཚེ་ཅི་ཞིམ་པོ་ཞིག་ཅོས་ཏང་ན་ད་མ་ན་ཅི་ཚང་མ་སང་ཞིམ་པོ་ཞིམ་པོ་པག་ཙ་མར་ཁུ་ཧ་ལེ། ཏེ་ཡང་ཏེ་ན་ཁ་ཅིག་གི་རྒོད་པ་ལེ་རྒོད་ཅེས་ཚར་འགྲོ། ཡང་ཚན་ཅི་རག་མེད་ན། འོ་ཏེ་ནེ་ཞིམ་པོ་ཞིམ་པོ་ཏེ་ནོག་པ་ད། ཡང་ཏེ་ཟེར་ན་ཏེ་སོང་ཏེ་ཟེར་ན་ཏེ་སོང་ཏེ་ཟེར་ན་ཨ་སོང་ཏེ་ལུང་ཏེ་ལུང་པའང་ཆུ་བཞུགས་ཟུག་ཡ་ལེ། ད་ཏེ་སག་པ་མང་པོ་ཡང་སྦག་སྦག་ཅིག་མི་འདུག། ད་ནི་དག་ས་ང་ས་ལ་ཟེར་ན་ཡིན་ན། ལྷ་བའི་ནང་ཡིན་ཟེར་ནས་ཁོང་སྐོར་ལ་ཙ་པིག་ཞིག་ཡུ་ཊུབ་བརྙན་ཐུང་ཞིག་གཟིགས་འབུལ་ལ་ཕུལ་ན་བསམ་སེ། ཏེ་ང་ཞེ་དྲུང་མི་མང་སོང་ཐད་པོར་དགའ་མོ་རེ་ཡོང་འགྲོ་བསམ་རག་ཧེ། ཐུགས་རྗེ་ཆེ། ནོར་འཁྲུལ་ཡོད་ན་དགོངས་པ། ཡ་གཟིགས་མོ་པ་ཚང་མ་གཟིགས་ས་མཛད། ཏེ་ནེ་ས་ན་མཛད། དག་ས་ཞང་བསོད་ནམས་མིང་ཆེན། ཏེ་ནེ་ཁོང་ཨ་ཟུག་ན་གཏིང་མོ་སྒང་བཞུགས་སེ་ནོག། ཁོང་དག་ས་ཏེ་གི་སྐྱོད་དེ་ནོག་ཡ་ལེ། ཡ་ཞང་འོ་བརྒྱལ་མི་ནོག། འོ་བརྒྱལ་མི་ནོག། ཡ་ཝེལ་ཀམ་ཅིག་པ་འགྲུལ་ལ་ཡ་ལེ། ང་ཅི་འགྲུལ་ལ་སྐྱོད་ཅེས་པོ་ལ་ཝེལ་ཀམ་ཡིན་ཡ་ལེ། ཡ་ཡ་འདི་སྐྱོད་ཅེས་པོ་ལ་མ་འོ་བརྒྱལ་མ་སྐྱོད་ད། ཉེ་རང་ཧ་མེ་ཤ་སལ་འདུག་པ་ཡ། ཡ་ལེ། ཧ་མེ་ཤ་ཁ་ཏག་ཏག་པོ་ང་མཐོང་བ། ཉེ་རང་མ་དེ་ལྟ་ན་མ་ན་ང་ཡང་རེ་བ་ཅོས་པ་སང་ན། ཇུ་པ་ས། ཇུ་ཇུ་ཇུ། ཡ་ད་ཞིབ་ཅིག་ཐུགས་རྗེ་ཆེ། ཐུགས་རྗེ་ཆེ། ཐུགས་རྗེ་ཆེ། ཡ་ཆོད་ཅི་ད་ཡ། ཡ་ཞིབ་ཅིག་འོ་བརྒྱལ་མ་སྐྱོད་ད་བླ་མ། མ་སོང་མ་སོང་ལེ་མ་ན། འདི་ཀ་ལེ་པོ་ཡང་ཡུལ་ཡང་ཁོ་རང་འགྲིག་འདུག་ཡ། མ་བདེ་མོ་འདུག་ཡ་སྤྲང་པོ། ཀ་ས་ཀ་ས། ཨ་ན་ལམ་བོ་ད་ཞིག་ད། ཀ་ས་ཀ་ས། ཡོག་པ་ཐུ་ལོག་པ་ཡ་ཀ་ས། ཡ་ཇུ་ཇུ་ཇུ། ཀ་ས། ཀམ་པེག་ཙམ་ཡོད་ཀ་འདི་ཀ། ཡོག་པ་ཙོ་16 17་ཅིག་ཡོད་ཀ་ལེ་ཡོག་པ། ཀ་ས། བདེ་མོ་འདུག་མི་ཀུན་སུན་པོ་ཧ་ལེ། ཀ་ས། བ་ར་བ་ར་བོད་སུན་དར་ཇ་ག་ཧེ་ལེ་བོད་སུན་དར། ད་ཉེ་རང་ཨོམ་ཅི་ཅོས་པ་ཡང་ང་ཡ་ཏོག་ཅེ་ཅེ་ཅི་པུ་ལེ་ཡོང་ཀ་ས། ཡ་སྐྱོད་དེ། ཡ་སྐྱོད། ཇུ་ལེ་ཇུ་ལེ། ཇུ་ལེ་ཇུ་ལེ། ཡ་ལེ་ཏེ་ནེ་ཁོང་དག་ས་དྲི་བིང་ལ་སྐྱོད་དེ་ང་ཅེ་ཕ་ཡུལ་ལ་སྐྱོད་དེ་དག་ས་གི་ས་མན་ཙག་སྐྱོང་སེ་ཏེ་ནེ་ཁོང་ཏེ་ནེ་པིག་ཅར་ཡ་ཟུག་ཆོས་སྐོར་ལ་ཉན་ཏོང་ཐོ་རེ་མི་མང་སྐུ་ན་ཅི་ཟུག་ཅི་སྐོར་ལ་ནོག་ལོ་ཨ་ཟུག་པོ། མཛད་པ་12། འོ་བརྒྱལ་མཛད་དེ། ང་སི་ཟ་མ་ད་ཁྲན་ཏེ་ཅོ་སེ་ཨི་ཀ་ལེབ་ཡ། ཀ་ས་ཀ་ས། ང་ར་ང་དེབ་གླིང་ཟེར་ཁན་པོ་ཁྲུ་ས་ན་ཚོར་བ་ཡ། ཀ་ས་ལེ། ན་ནིང་ཨིན་ན། ལིང་ཤེད་ཕོ་ཏོག་ས་ལན་ཕོག་ཉིས་སེག་ལེབ་ལེ་ཡ། ཀ་ས་ཀ་ས། ཏེ་ནེ་ཡང་མི་ངུན་ལ་དྲིས་པ་ད་རུང་ལ་ཡོད་འགྲུལ་ཡིན་ད་རུང་ལོ་ཁ་ཅིག་ལུས་ཤ་ཡོད་ལོ་ལེ་ཡ། ཀ་ས་ཀ་ས། ཏེ་ནེ་དང་ན་ཉེ་རི་མོ་བེལ་ལི་ཀ་ཐོང་པ་ཉེ་རི་ནམ་བར་བོ་ཙལ་ཏེ་ལིང་ཤེད་པ་རྒྱན་ན་ཚེ་ཚོང་ཅིག་ཡོད། ནམ་བར་བོ་བཏང་ཤ། ཀ་ས་ཀ་ས། ཏེ་ཀ་ན་ང་ནང་ཉེ་རང་ཀ་ས། ཀོན་ཊེག་སོང་ཡ། ཀ་ས་ཀ་ས། ཧ་ལེ་ཏེ་ཀ་ན་ཉེ་རི་ཐུགས་རྗེ་ཀ་ཏེ་རི་ཏེ་རི་ཉེ་རི་ཀ་ཉེ་རང་ཁང་པ་ལེབ་ཡུལ་ལ་ལེབ་མར་བདེ་མོ་འདུག་ཡ་ལོ། ཀ་ས། མར་བདེ་མོ་འདུག། ཡ། ཐུགས་རྗེ་ཆེ། ཐུགས་རྗེ་ཆེ། ཉེ་རང་ད་ཙ་པིག་ཐུགས་ང་ཚོ་ཆེ་ཐུགས་རྗེ་ཆེ། ཐུགས་རྗེ་ཆེ།